ຍາຍກຳລັງຕຳແຈ່ວບອງ ຕຳເຄິ່ງຄົກເລີຍ. ຕຳໄປຝາກຍາດທາງພຸ້ນທາງໄກ ພີ່ນ້ອງເອີຍ. ແຈ່ວຄົກນີ້ບໍ່ໄດ້ຢູ່ບ້ານ ບໍ່ໄດ້ກິນຢູ່ບ້ານເຮົາເດ້ ພຸ້ນລະ ທາງຢູໂຣບ ສະວິດເຊີແລນພຸ້ນ. ຕຳແລ້ວກໍຊິໃສ່ກະປຸກ ໄປຝາກຍາດພີ່ນ້ອງຜູ້ຢູ່ທາງໄກເນາະ ເອົາໄວ້ກິນດົນໆ ທາງພຸ້ນຫາກິນຍາກ ເປັນຜັກບ້ານເຮົາ ເປັນແຈ່ວ ເປັນໂຈຈັ່ງຊີ້ ຕ້ອງເຮັດໄປແຕ່ບ້ານເຮົາເນາະ ເພາະວ່າທາງພຸ້ນມັນກໍຫາກມີຢູ່ດອກ ແຕ່ວ່າມັນແພງ ແພງຫຼາຍ. ໄດ້ປຸກເຄິ່ງລະ ເອົາຢູ່ໃນຄົກນີ້ໃສ່ກະເຕັມພໍດີແລ້ວວ່າ ສາມປຸກນີ້ ສອງປຸກ ໃສ່ອີກອາດຊິເຕັມພໍດີ ຫຼືອາດຊິເຫຼືອແດ່ຈັກໜ່ອຍ ຊິເປັນສອງປຸກກວ່າໆນີ້ລະ. ແຊບບໍ່? ຟັກປາແດກນົວໆມາໃສ່ເນາະ ກິນຢູ່ທາງພຸ້ນລະ ທາງສະວິດເຊີແລນ.